ສະຫວັດດີຄັບຜົມ ສະບາຍດີທຸກຄົນພີ່ນ້ອງ. ໂອ້ຍ ເບິ່ງດູນີ້ພີ່ນ້ອງນີ້ ຖະໜົນບ້ານເພິ່ນ ໂອ້ໂຫ ໂຄງການກໍ່ສ້າງຂອງ ອບຕ ດອນກອກພີ່ນ້ອງ. ນີ້ໆໆ ເບິ່ງເອົານີ້ພີ່ນ້ອງ ປາດທິໂທພີ່ນ້ອງ ນີ້ໆໆ ຖະໜົນນີ້ນະ ຄືທາງໄປໄຮ່ໄປນາເລັກໆນ້ອຍໆ ເພິ່ນເຮັດຄອນກຣີດພີ່ນ້ອງ. ປາດໂທ້ ຄອນກຣີດກໍໜາອີກຕ່າງຫາກພີ່ນ້ອງ. ນີ້ເບິ່ງແດ່ນະ ໂອ້ຍ ນີ້ໆໆໆ ຄົນ ເບິ່ງດູນີ້ ເຫັນບໍ່ ເຫັນບໍ່? ໂອ້ໂຕ ນີ້ພີ່ນ້ອງເອີຍ ການທີ່ມັນເລືອກຕັ້ງພີ່ນ້ອງ ເລືອກຕັ້ງນະ ບໍ່ວ່າຊິນ້ອຍໃຫຍ່ແມ່ນຫຍັງກໍແລ້ວແຕ່ ຄືນັ້ນໝາຍຄວາມວ່າ ເພິ່ນ ຖ້າຜູ້ໃດໄດ້ ຜູ້ນັ້ນກໍຕ້ອງມາຮັບຜິດຊອບໃນເລື່ອງຂອງຊີວິດການເປັນຢູ່ຂອງປະຊາຊົນເນາະນະ ຖະໜົນຫົນທາງ ສິ່ງຕ່າງໆເຫຼົ່ານີ້ນະ ໃນເລື່ອງຂອງຄວາມສະດວກສະບາຍນະ ເລື່ອງຂອງຄວາມສີວິໄລຂອງປະເທດຊາດບ້ານເມືອງນີ້ ມີສ່ວນກ່ຽວຂ້ອງກ່ຽວພັນກັນເບິດພີ່ນ້ອງເອີຍ. ເບິ່ງດູທາງເພິ່ນນີ້ ປາດໂທ້ ບ່າວແຈັບເຫັນແລ້ວ ບໍ່ໃຫ້ສະອອນຈັກຊິເຮັດໃດພີ່ນ້ອງ. ປາດ ງາມຂະໜາດພີ່ນ້ອງ ເບິ່ງ ເບິ່ງນີ້ ໂອ້ ເສັ້ນນີ້ອາດຊິບໍ່ໄດ້ໃຫຍ່ພີ່ນ້ອງ ອາດຊິບໍ່ໄດ້ໃຫຍ່ເນາະ. ອັນນີ້ເວົ້າໄດ້ວ່າເປັນທາງໄປນານີ້ ເວົ້າໄດ້ເລີຍພີ່ນ້ອງ ເວົ້າໄດ້ແບບ 100% ເລີຍນີ້. ອັນນີ້ມີແຕ່ນາ ອັນນີ້ມີນາຫຼາຍເດ້ ແຕ່ນາເພິ່ນນີ້ ເພິ່ນໄຖໄວ້ໝົດແລ້ວພີ່ນ້ອງເນາະ. ອັນນີ້ເພິ່ງຈະເດືອນກຸມພາເດ້ ເພິ່ນໄຖໄວ້ແລ້ວເນາະ. ແຕ່ວ່າ ວ່າຈະເບິ່ງແລ້ວບໍ່ໜ້າຊິເປັນພື້ນທີ່ທຳການປູກຂ້າວນາປັງນະພີ່ນ້ອງ ນາເພິ່ນຈະໄຖໄວ້ ເພິ່ນຊິປູກແນວອື່ນບໍ່ ອັນນີ້ບໍ່ຈັກ ບໍ່ແນ່ໃຈເນາະທຸກຄົນເນາະ. ແຕ່ວ່າເນີ້ຍຮະທຸກຄົນ ທາງໄປນາທີ່ແບບວ່າ ໂອ້ຍ ເກີນໄປອີ່ຫຼີພີ່ນ້ອງ ເກີນໄປອີ່ຫຼີພີ່ນ້ອງ. ປາດໂທ້ ພຸ້ນນະພີ່ນ້ອງ ເພິ່ນເຮັດໄວ້ ໂອ້ຍ ພີ່ນ້ອງ ສວຍງາມຂະໜາດ. ໂອ້ ນີ້ ເດີນມາຈົນເມື່ອຍແຂ້ງເມື່ອຍຂາພີ່ນ້ອງ. ນີ້ ອອກໄປພຸ້ນ ໄປພຸ້ນເດ້ ພຸ້ນນະ ຖະໜົນພຸ້ນນະ ບໍ່ໄດ້ຈົບບໍ່ໄດ້ສຸດເດ້ພີ່ນ້ອງ. ລຽບຄອງໄມ່ທຳໄປ ແຕ່ຈະທຳວົກໄປທາງນີ້ ໜ້າຈະເປັນໝູ່ບ້ານພີ່ນ້ອງ. ນີ້ ໂອ້ ນີ້ຄືຖະໜົນປະເທດໄທ ຢູ່ໃສກໍມີເບິດເນີ້ຍ. ອັນນີ້ແຫຼະເພິ່ນຍັງບອກວ່າ ພາສີຂອງປະຊາຊົນວົກວົນກັບມາ ຄືນຜົນກຳໄລໃຫ້ກັບປະຊາຊົນອີກທີໜຶ່ງພີ່ນ້ອງເນາະ. ໂອ້ໂຫ ຜູ້ທີ່ມີສ່ວນໃນຄວາມຮັບຜິດຊອບທຸກຄົນ ມີສ່ວນໃນຄວາມຮັບຜິດຊອບ ເປັນຄົນດູແລງົບປະມານ ແລະ ພາສີຂອງປະຊາຊົນເນາະນະ ຮັບຜິດຊອບທຸກສ່ວນນະ ແລະ ຊິໃຊ້ເງິນຂອງປະຊາຊົນ ພາສີຂອງປະຊາຊົນນັ້ນ ໃຊ້ແບບໃດຈຶ່ງເກີດປະໂຫຍດສູງສຸດແກ່ປະຊາຊົນຄົນໄທເນາະພີ່ນ້ອງ. ເຫັນແລ້ວ ໂອ້ຍ ພີ່ນ້ອງນີ້ ວ້າຍ ງາມອີ່ຫຼີພີ່ນ້ອງ ງາມ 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 ງາມ. ພຸ້ນນະ ເພິ່ນກໍເຮັດແບບສະໄລຂຶ້ນມາຕາມໂນນນີ້ ຄືເຮັດໄປໝົດເລີຍ ຕອກຊອກຊອຍພີ່ນ້ອງ. ຄືອັນນີ້ຖ້າເກີດເປັນກຸງເທບ ບ່າວແຈັບກໍຊິບໍ່ແປກໃຈດອກພີ່ນ້ອງ ເປັນກຸງເທບ ບ່າວແຈັບບໍ່ແປກໃຈ ເພາະຫຍັງ? ເພາະວ່າປະຊາກອນເຍີະທຸກຄົນເນາະ ປະຊາກອນເຍີະ. ແຕ່ອັນນີ້ຄືຕ່າງຈັງຫວັດແນ່ນອນແຫຼະ ຈຳນວນປະຊາກອນກໍມີຄວາມແບບບໍ່ມີຄວາມໜາແໜ້ນເໝືອນກຸງເທບເນາະ ອາດຈະມີພື້ນທີ່ການກະເສດອາດຈະເຍີະ ອາດຈະຫຼາຍເນາະ ຫຼາຍ ແຕ່ເພິ່ນກໍເຮັດໃຫ້ໝົດຄືກັນ ເຮັດໃຫ້ໝົດຄືກັບວ່າຢູ່ໃນກຸງເທບ ແບບຄວາມຈະເລີນນີ້ບໍ່ໄດ້ກະຈຸກອີ່ຫຼີພີ່ນ້ອງເບິ່ງ. ໂອ້ ຕົງນີ້ເປັນບໍ່ນ້ຳພີ່ນ້ອງ ເປັນບໍ່ນ້ຳນີ້ ເຫັນບໍ່? ໂອ້ ນີ້ ບ່າວໂບ້ກຳລັງຖ່າຍຄລິບຢູ່ພີ່ນ້ອງ ນີ້ໆ ໂອ້ ນີ້ຄືພາສີທີ່ມີຄຸນປະໂຫຍດ ຄົນ ໂອ້ ພີ່ນ້ອງ ນີ້ ສຸດຍອດ ບ່າວໂບ້ ສະຫວັດດີຄັບຜົມ ສະຫວັດດີຄັບ. ຍອດ ຍອດ ດຽວໄປດູກ່ອນຄັບ ໄປດູຕົງນັ້ນ ຖືວ່າລ້ຽວໄປນູ່ນນະ ບ່າວໂບ້ ລ້ຽວໄປນູ່ນນະ. ນີ້ບ່າວໂບ້ກໍ ນີ້ຮະ ເດີນທາງມາ ຕ້ອງລົງມາດູ ກໍຄືທາງໄປນາ ບາງຄັ້ງໃນຄວາມຄິດຂອງບ່າວແຈັບຄິດວ່າ ກໍບໍ່ໄດ້ມີຄວາມຈຳເປັນຕ້ອງເຮັດງາມຂະໜາດນີ້ ແຕ່ປະເທດໄທຄັບ ຄວາມຄິດນັ້ນເປັນຄວາມຄິດຂອງຄົນລາວ ຂອງບ່າວແຈັບຄັບ ຄວາມຄິດຂອງຄົນໄທຄື ຕົງໄຫນກໍໄດ້ທີ່ມີປະຊາຊົນອາໄສຢູ່ນະ ຈະຕ້ອງທຳໃຫ້ດີນະຄັບ. ໂອ້ໂຫ ຄືການເລືອກຕັ້ງເພິ່ນມີການຫາສຽງ ການຫາສຽງຂອງເພິ່ນກໍ ເພິ່ນຊິມີແບບ ເຂົາເອີ້ນຫຍັງພີ່ນ້ອງ ນະໂຍບາຍບໍຂອງພັກນະ ນະໂຍບາຍບໍທີ່ກ່ຽວກັບການສ້າງສາພັດທະນານີ້ ນີ້ ໂອ້ໂຫ ພີ່ນ້ອງ ເຫັນໄໝທຸກຄົນ? ເພາະສະນັ້ນເພິ່ນກໍຕ້ອງເຮັດໄດ້ຕາມທີ່ຕົວເອງເວົ້າໄວ້ເນາະນະ ຕາມທີ່ຕົວເອງພູດໄວ້. ຕົງນັ້ນເປັນຖະໜົນຫຼັກເນາະທຸກຄົນເນາະ. ຕອນແລກບ່າວແຈັບແນມເຫັນນີ້ ຄິດວ່າຕົງນັ້ນເປັນໝູ່ບ້ານບໍ ຍ່າງໄປເບິ່ງເມື່ອກີ້ນີ້ພີ່ນ້ອງ ເດີນໄປດູໄມ່ມີຄັບທຸກຄົນ ປາກົດວ່າບໍ່ມີໝູ່ບ້ານເນາະ. ຖະໜົນເພິ່ນກໍເຮັດລ້ຽວມາທາງນີ້ທຸກຄົນ ເຮັດລ້ຽວໄປທາງພີ້ ເຮັດລ້ຽວໄປທາງພີ້ ໂຄ້ງໄປນູ່ນ. ໂອ້ໂຫ ສຸດຍອດອີ່ຫຼີພີ່ນ້ອງ ສຸດຍອດອີ່ຫຼີ. ນີ້ຄືປະເທດໄທ ປະເທດທີ່ກົ້ມໜ້າກົ້ມຕາສ້າງສາພັດທະນາປະເທດຊາດບ້ານເມືອງອີ່ຫຼີພີ່ນ້ອງ. ໂອ້ຍ ເນີ້ຍ ບໍ່ເວົ້າບໍ່ປາກຫຍັງເນີ້ຍ ປານນັ້ນຂະເໝນບອກວ່າຊິ ຈະແຊງໄທພາຍໃນ 5 ປີ. ຄືຂະໜາດຄັນໄຖນາຊິເຮັດຄອນກຣີດ ແຕ່ເບິ່ງເອົາ ຈັກຊິເອົາຫຍັງມາແຊງບັດນີ້ ເຈັບງຶດອີ່ຫຼີເດ້. ຄືຄົນຂະເໝນເວລາເຂົາເຈົ້າເວົ້ານີ້ ເຂົາເຈົ້າເຄີຍໄດ້ເຫັນປະເທດໄທແບບທົ່ວເຖິງຫຼືຍັງ ຫຼືວ່າເອົາແຄ່ຈິນຕະນາການ? ເພາະອັນນີ້ຄືຢາກຖາມເລີຍທຸກຄົນເນາະ ເວລາຈະພູດຂີ້ໂມ້ຂົ່ມປະເທດໄທນີ້ ເອົາຈິນຕະນາການຊື່ໆບໍ່ ຫຼືເຄີຍເຫັນແລ້ວແບບທົ່ວເຖິງເລີຍບໍ່? ອັນນີ້ຄືບ້ານນອກ ຄືແຖວພາກອີສານເນາະ ເປັນຕ່າງຈັງຫວັດທຸກຄົນເນາະຫັ້ນນະ. ເນຍ ເບິ່ງໝູ່ບ້ານບໍ່ມີເລີຍແຖວນີ້ຫັ້ນນະ ແຕ່ວ່າຖະໜົນນີ້ເຮັດໄປທົ່ງໄຮ່ທົ່ງນາແບບນີ້ຫັ້ນນະ. ແລ້ວບັດນີ້ເຮົາຊິເອົາອັນໃດໄປແຊງເພິ່ນຫັ້ນນະ? ຂະໜາດຖະໜົນໃນເມືອງນີ້ ຖະໜົນໃນເມືອງນີ້ຍັງບໍ່ສ່ຳຖະໜົນທາງໄປນາ. ຢາກເວົ້າແບບນີ້ຫັ້ນນະ ເວົ້າແບບນີ້ ດຽວຫາຄົນອື່ນວ່າ ໂອ້ຍ ເລຍໄທເກີນໄປ ຊົມເກີນໄປ. ແຕ່ນັ້ນເພິ່ນກໍເຮັດໃຫ້ເຫັນແນວນີ້ຫັ້ນນະ ເຮົາບໍ່ຊົມ ຈັກຊິເວົ້າແນວໃດພີ່ນ້ອງ ໄມ່ຮູ້ຈະພູດຍັງໄງ ຖ້າໄມ່ຊົມ ກໍທຳໃຫ້ດູຢ່າງເງີ້ຍ ດູຊິ ດູຊິຄັບຜົມ ເນຍ ເນຍ ດູຊິຄັບ ດູຮະ ເນຍ ຄືຕົງນີ້ ຄຸນຄິດວ່າອະໄລເນຍ? ເພິ່ງສ້າງເສັດໃໝ່ໆເລີຍນະ. ແຕ່ເອົາຈິງໆນະ ຕົງນີ້ກໍເປັນດິນແດງໄປກໍໄດ້ນະ ນາຊື່ໆ ໃນຄວາມຈິງນະ. ແຕ່ວ່າເພິ່ນຕ້ອງເຮັດໃຫ້ເຫັນນີ້ທຸກຄົນ. ໂອ້ໂຫ ເຮັດໃຫ້ປະຊາຊົນ ບໍ່ແມ່ນເຮັດໂຊໄດ໋ ເຮັດເພື່ອໃຫ້ປະຊາຊົນໄດ້ໃຊ້ນະ. ແລ້ວປະຊາຊົນທຸກຄົນເນຍ ເພິ່ນໃຫ້ຄວາມສຳຄັນໝົດເດ້ ບໍ່ແມ່ນວ່າເຈົ້າຢູ່ຄົນໜ້ອຍ ເຈົ້າບໍ່ໄດ້ສິດ ບໍ່ແມ່ນເດ້ພີ່ນ້ອງ. ເພາະສະນັ້ນ ຄົນໄທນີ້ເວົ້າໄດ້ເຕັມປາກວ່າມີສິດທິເທົ່າທຽມກັນໝົດທຸກຄົນ ເວົ້າໄດ້ເຕັມປາກເລີຍພີ່ນ້ອງນະ. ຄືແມ້ແຕ່ຄະແນນສຽງດຽວຂອງປະຊາຊົນກໍມີຄວາມໝາຍສຳລັບລັດຖະບານໄທ. ອັນນີ້ຄືເພິ່ນຮັກປະຊາຊົນບ້ານເພິ່ນເນາະ ເພິ່ນດູແລດ້ວຍຫົວໃຈນະຄັບຜົມ. ຖ້າໃຄດູແລໄມ່ດີ ມີສິດກະເດັນໃນສະໄໝໜ້າ. ອັນນີ້ຄືສິດນີ້ເນາະ ຄວາມສຳຄັນຂອງສິດຂອງພົນລະເມືອງເນາະທຸກຄົນເນາະ. ນີ້ຄືຄວາມສຳຄັນຂອງສິດຂອງພົນລະເມືອງ. ຖ້າເຈົ້າເຮັດດີ ເຈົ້າໄດ້ຢູ່ຕໍ່ ເຮັດບໍ່ດີເຈົ້າມີສິດໄປ ເພາະພົນລະເມືອງຈະເປັນຄົນທີ່ ປະຊາຊົນຄົນໄທຈະເປັນຄົນທີ່ກຳນົດຊະຕາຊີວິດຂອງຄຸນໄດ້ເລີຍນະ ຖ້າເກີດຄຸນທຳໄມ່ດີ. ອັນນີ້ ໃສ ໂອ້ ເມື່ອກີ້ລົງໄປດູ ໂອ້ ໜາໄມ່ພໍ ສູງຂະໜາດນີ້ ບໍ່ໂບ້ ບໍ່ໂບ້ລົງໄປໄດ້ສູງຂະໜາດນີ້. ເອົ້າ ມອງຈາກທົ່ງນາທະລຸໄປເຫັນຄອນກຣີດເລີຍບໍ່ແຈັບ? ບໍ່ ແມ່ນ ມີເປັນຄືບແລ້ວບໍ່ໂບ້ເນາະນີ້. 15 ເຊັນມາດຕະຖານບໍ່ແຈັບ? ໂອ້ ອັນນີ້ຢູ່ທາງໄປນາກໍເຮັດໃຫ້ມັນມາດຕະຖານດຽວກັນເລີຍບໍ່ດຽວນີ້ນະ? ແມ່ນ ເປັນທາງໄປນາ ຄືມາດຕະຖານຂອງຄວາມດູແລຂອງ ອບຕ. ອັນນີ້ບໍ່ໄດ້ມີໝູ່ບ້ານບໍ່ໂບ້ ວ່າຈະເບິ່ງແລ້ວ ແຕ່ເປັນທາງໄປນາອີ່ຫຼີໃດ໋. ທາງໄປນາອີ່ຫຼີ ບໍ່ໄດ້ມີໝູ່ບ້ານເລີຍຕົງນີ້ນະ. ຈະເບິ່ງທີ່ນີ້ ຂີ້ງົວຂີ້ຄວາຍນີ້ບໍ່ແຈັບ? ໂອ້ ພຸ້ນນະ ນີ້ ນີ້ເພິ່ນກຳລັງໄຖນານີ້ ເບິ່ງຄວາມໜາ ພີ່ນ້ອງເອີຍ ຢາກໃຫ້ເຫັນນະ. ຄັກອີ່ຫຼີພີ່ນ້ອງ ໜາບໍ່ພໍສູງບໍ່ແຈັບ ຂໍລົງເບິ່ງກ່ອນເພິ່ນຊິຂຶ້ນມາໄດ້ບໍ່? ຂາສັ່ນ ຊິຂຶ້ນມາໄດ້ບໍ່ພີ່ນ້ອງ? ລົງໄປ ເຈົ້ານີ້ມາພິສູດຄັກເນາະບໍ່ແຈັບເນາະ? ພິສູດຄັກ. ໂອ້ ບໍ່ໂບ້ ເຊື່ອແລ້ວບໍ່? ເຊື່ອອີ່ຫຼີວ່າປະເທດໄທນີ້ ເພິ່ນ ຖ້າມີຄົນບໍ່ເຊື່ອເຈົ້າຊິວ່າຈັ່ງໃດ? ບໍ່ເຊື່ອກໍຊິມີແຕ່ ຊິວ່າເຈົ້າບ້າເທົ່ານັ້ນແຫຼະ ບໍ່ເຊື່ອ. ໄປຫາໝໍເທົ່ານັ້ນຕົວະເນາະ ບໍ່ແຈັບເນາະ. ຂ້ອຍຖ່າຍເບິ່ງປານນີ້ຍັງບໍ່ເຊື່ອ ນີ້ ແລ້ວເຈົ້ານະ. ແຕ່ຂະເໝນນີ້ເຂົາເຊື່ອ ແຕ່ເຂົາສາມາດບິດເບືອນໄດ້ເດ້ບໍ່ໂບ້. ໂອ້ ບິດເບືອນແນວໃດ? ບິດເບືອນໃຫ້ເຂົາ ໂອ້ ພວກມຶງກໍໄປຫາທົ່ວປະເທດ ມັນຕ້ອງມີສັກທີ່ໜຶ່ງແຫຼະ ເອົາມາຖ່າຍ. ໂອ້ ໃນນັ້ນໂລດໃດ໋ ໂດຍສະເພາະບອຍນີ້ຫາເຮົາເລຍຢູ່ແລ້ວ ບອກວ່າໄອ້ພວກເລຍ. ນີ້ ເຫັນໄໝ? ອ່ະ ດຽວບ່າວໂບ້ຈະພາທ່ານຜູ້ຊົມເດີນອອກໄປຕົງຖະໜົນເລີຍນະຄັບ ວ່າ ໃຊ່ຄັບ ມັນຈິງຫຼືຫຼອກນະຮະ. ອ່ະ ບໍ່ແຈັບໄມ່ໄດ້ເລຍນະ ບໍ່ແຈັບໄມ່ໄດ້ເລຍນະ ແຕ່ບໍ່ແຈັບຊອບພິສູດຄວາມຈິງນະ. ໂອ້ ຂາສັ້ນຂຶ້ນຍາກໜ້ອຍທຸກຄົນ ສູງເຫຼືອເກີນ. ຄອນກຣີດຂອງແທ້ຄັບທ່ານຜູ້ຊົມຄັບ ຂອງແທ້ຂອງຈິງເລີຍນະຮະ. ວັນນີ້ກໍໄດ້ເຫັນແລ້ວ ແລະກໍເຊື່ອແລ້ວນະຄັບ ເພາະວ່າບ່າວໂບ້ເອງກໍຖ່າຍຄລິບວິດີໂອຖະໜົນນະຮະ ທາງຫຼວງຊົນນະບົດຂອງປະເທດໄທ ແລະນີ້ທາງໄປນາມາແລ້ວຄັບທ່ານຜູ້ຊົມ. ຊະນິດແບບແທບຈະໄມ່ມີລົດວິ່ງເລີຍນະບໍ່ໂບ້ເນາະ. ເນຍ ກໍທາງໄປນາຈິງໆຮະ. ນີ້ 5 ເມດໄດ້ໄໝ ຫຼື 4 ເມດ? ໜ້າຈະ 4 5 ນະບໍ່ໂບ້ 5 ນະເນຍ ກວ້າງຢູ່ນະບໍ່ໂບ້ ໜຶ່ງ ສອງ ສາມ ສີ່ 5 ເມດ ໜ້າຈະ 5 ເມດນະທຸກຄົນ ຖືວ່າກວ້າງຢູ່ ກວ້າງ. ຄັບ ນີ້ໄງ ນີ້ໄງ ຂອງຈິງຂອງແທ້ແນ່ນອນຄັບ. ທຳສົ້ມຕຳບໍ່ໂບ້ ທຳສົ້ມຕຳແລ້ວມານັ່ງກິນອັນນີ້ກໍ ໂອ້ໂຫ ຮົ່ມເຢັນເຫຼືອເກີນ. ດູຊິຄັບທຸກຄົນ ເນຍ ເປັນຕົ້ນໄມ້ ເນຍທຸກຄົນ ເນຍ ມີຄວາມຮົ່ມລື່ນມາກ ຕົງນັ້ນກໍເປັນນ້ຳ ລົມພັດເຢັນມາກ ຄືຖ້າດຳນາເສັດມານັ່ງມອງນາຕົວເອງມີຄວາມສຸກມາກທຸກຄົນ ຕົງນີ້. ບ່າວແຈັບ ຖ້າເປັນບ້ານເຮົານີ້ຄົງແຕກຕື່ນກັນທັງໝູ່ບ້ານ. ໂອ້ ທັງໝູ່ບ້ານ ທັງອຳເພີອະ. ໂອ້ ໃຄມັ່ງຈະທຳແບບນີ້? ຄືທີ່ສຳຄັນມັນຈະໄມ່ເກີດຂຶ້ນແນ່ນອນ ເພາະອະໄລຮູ້ໄໝ? ກໍຖະໜົນໃນຕົວເມືອງຍັງໄມ່ດີຂະໜາດນີ້ ແລ້ວເຮົາຈະໄປທຳໄປນາໄດ້ຢ່າງນີ້ ໂອ້ໂຫ ມັນກໍເກີນເວີໄປແລ້ວບໍ່ໂບ້. ແຕ່ປະເທດໄທນີ້ຄືມັນລົ້ນແລ້ວ ຄືຖະໜົນໃນຕົວເມືອງນີ້ໄມ່ຕ້ອງພູດເຖິງ ມັນເຖິງຂັ້ນຂັດເງົາໄດ້ເລີຍນະບໍ່ໂບ້. ໄປ ທ່ານຜູ້ຊົມຄັບ ນີ້ຄັບ ທຸກຄົນ ເຮົາກໍຈະອອກໄປດ້ານນອກ ແລ້ວຈະເຫັນຖະໜົນນະຄັບ ທາງຫຼວງຊົນນະບົດດ້ານນອກນະຄັບ. ໃຊ່ຄັບຜົມ ເຊື່ອມ ຄືຈຸດທີ່ເຮົາຢືນຢູ່ຕົງນີ້ນະຄັບ ກໍຄືເປັນທາງທີ່ເປັນທາງ ໂອເຄຄັບທຸກຄົນ ຄລິບວິດີໂອນີ້ບ່າວແຈັບກໍມາຝາກທຸກຄົນໄວ້ປະມານນີ້ນະ. ຂໍໃຫ້ທຸກຄົນຮັບຊົມນະຄັບ ດ້ວຍຄວາມສຸກແລ້ວກັນທຸກຄົນເນາະ. ຖືວ່າສິ່ງທີ່ບ່າວແຈັບນຳມາແບ່ງປັນນະທຸກຄົນເນາະ, ການຊື່ນຊົມໄມ່ໃຊ່ການເລຍນະບອຍ, ແຕ່ຄືການສັດທາໃນຄວາມສາມາດ ໃນສິ່ງທີ່ຄົນໄທນັ້ນທຳ ໃນສິ່ງທີ່ຄົນໄທນັ້ນສ້າງນະ. ຄົນໄທມີເງິນ ມີເງິນ ໄມ່ໃຊ່ເງິນຄົນໃດຄົນໜຶ່ງມາສ້າງ, ເງິນຂອງຄົນໄທທັງປະເທດ, ພາສີຂອງຄົນໄທທັງປະເທດຄັບທຸກຄົນ. ກໍຝາກໄວ້ເທົ່ານີ້, ລາທຸກຄົນໄປກ່ອນ. ສະຫວັດດີຄັບຜົມ.